परदेसी जाना नहीं मुझे छोड़ के मुँह पाड़ के मुझे छोड़ के मुँह पाड़ के पिंकी पिंकी लो अरे ये पिंकी पिंकी की लो अरे माँ पिंकी अबे कुआड़े गलू भाई अबे सोड़ा गाँ दांडो सारा कुकुर गुड़ा सब भौ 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 होचती अबे गलू कुआड़े भाई पिंकी की लो अरे ये पिंकी এই সোনা টকি গটে তোর ডাকিলে শুনি কাই পিঙ্কি গিলো आलो पिंकी तो बापा आउ थरे आसिलालो मते आउरी पिटी भर जा लागुची तो सबुदिन मते गोटे डिस्टर्ब करछि ना कोन लुचिबी सबुदिन मु कोन माड खाइबी तो बापा को आजी पाने न चकेछि माने ताहले मोना खंडिया न हो देखे तो गाली आलो ये देखे खाली अबे कबाड़ कल भाई ना मु निजे कहली देखा पड़ा ये सड़ा ये गाँ सारा तो भोल्ट जलुच ये मो घरटा कहीं एते अंधार भाई हे कौट फ्यूज मारदेले ना कौन भाई ये पिंकी अबे भोल्टा लगा भाई ये सड़ा मु अंधार कणा को मु किछि देखि पारनी ये पिंकी लो अबे भोल्टा लगा भाई ए पिंकी पिंकी किलो हेलो ये पिंकी लो अबे लोगा भाई पिंकी किलो बापा तो डरुछ काहे की मु तो डरुली हेलो माँ तोते डर लागुनी तार जो प्रकार भयंकर रूप मो पेंड बुरा होता है लो माने कोन तमे पेन रे सुसु करी देला कौन करबी लो माँ कंट्रोल करी पारलेनी पिपी खल्ली है गला ओहो की कष्ट बे अबे बुढ़ा मु होची खंडिया भूत आज तते छाड़ीबेनी कौन कर भाई आज मु तते खाइबी हां बे आज मु तते खाइबी रो भाई नहीं नहीं बुथा क्या तू मते खाना जदि भोक लगुच ताहेले मो झगु खाई दे तो झियो को खाई सारी लेनी बे एबे तते खाइबी तो मांस भारी टेस्टी थिबो कौन हैला कौन कहली भाई मो झो खाई सारलोनी अबे मो झो पर टेची तू केते बेले खाइलु भाई ए खाई थिली बे जीर्ण हेलानी सेती लगी बांती कर देली एबे तते खाइबी आ आ नहीं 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 बुथा क्या तू जा खाइबो मो देबे एले तू मते खा रे बापा अरे ताहले तू मोर गोटिए काम करबाक पड़िबो बे गोटिए काम आ कह भाई तो पाई मु 100टा काम करबाक राजी अछि कह ए कह भाई सेटा के दे सहीटा पर मो झियो तो झियो ना आ ता सहित मो बाहागर करी दे ताहले मु तते खाइबिनी कौन हेला तू मो झियो को हबो अरे भूत केमिति मनुष्य को हबो अरे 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 तू किए बे मते टी कलर मारियो गइछु छोड़ा काई तो मोटे देखाबे मोटी के देखाबे मु होची खंडिया भूत भूतरा मुथबे काई तो मोटे के देखिलु ए देखाबे अरे मो पाख को आना कौन करबे नहले तते खाई जीवी ये तू मथे काइबो ना तो मां को काइबे छोड़ा अरे पिंकी मो छता टी के दइनु द द द तो सळा को छाड़ी तो मोटा टी देखा तो मोटा टी के देखाबे देखा देखा देखा
ଆଜି ମୋ ପ୍ୟାଣ୍ଟରେ ଏକ କରିଦେଲି ଶଳା ତତେ ମୁଁ ଛାଡ଼ିବି ଶଳା ମୁକା ଲଗେଇ ଶଳା ମତେ ଡରୁଛୁ ଶଳା ହାଇ, ଶଳା। ଆଲୋ ଏ ମା ପିଙ୍କି ସେଇ ଶଳା ହାରାମଜାଦା ଗଲା କୁଆଡ଼େ ଶଳାକୁ କୁକୁଡ଼ାକୁ ବେକ ମୋଡ଼ିଲା ଭଳିଆ ମୋଡ଼ି ପକେଇବି ଶଳା ଗଲା କୁଆଡ଼େ ବେ Tararang, discount. Tararang, discount. Yes, ଶ୍ୱଶୁରେ ମୁଁ ଖଣ୍ଡିଆ ନୁହେଁ ଶ୍ୱଶୁରେ ওই বে শলা কন্ডিয়া তু শলা ভূত হেই তু মতে ডরাউছু শলা তো লাগি বলে আজ মো প্যান্ট রেক করদেলি শলা তোতে মো ছাড়িবি ଇଏ ଶ୍ୱଶୁରେ ତମେ ବୁଢା ହେଇଗଲଣି ସିନା ଏକ କରିବା ଛାଡ଼ିନ ବହୁତ ଗନ୍ଧ ହଉଛି ଘର ଯାକ ବାସ୍ନା ହଉଛି ଆଉ ଇଏ ଶ୍ୱଶୁରେ ଏକ କରିଦେଲ ଚେନ୍ଟା ଲଗେଇଲ ତ ଇଏ ଶଳା ଦେଖି ଦେଲା ରେ ହଉ ଭୁଲି ଯାଉଛି ওই বে শলা তোতে মু ছাড়িবি ଆଉ କ'ଣ তোতে মো ছাড়িবি ଆଉ মু ছাড়িবা অবস্থায় ଅଛି କ'ଣ ପିଟିବ তোতে মু ছাড়িবি ଇଏ ଶ୍ୱଶୁରେ তো হন্ত বুঝলা খালি চাকনা বন্নেকি নকাইছি তাহলে মন আর ঝট পাত্র নয় ছড়া হারাম জাদা এ তো ছাড়বি এ পেঙ্কি মো টেঙ্গা খাই রে ଆଉ ଟିକେ ହେଲେ ହେଇଯାଇଥାନ୍ତା ପୁରା ଝାଡ଼ା ହେଇଯାଇଥାନ୍ତା ଆଉ ସେମିତି ମାରୁଛି ତ ବାପା ଲବୁ ପିଙ୍କି ବହୁତ ମାରୁଛି ଲ ଇଏ ଶ୍ୱଶୁରେ ମତେ ଟିକେ ଦୟା କର ଶ୍ୱଶୁରେ ଏ ମାଲୋ ପିଙ୍କି ଆ ପାଇଁ ଟିକେ ବିକ ଆଣିଲୁ ମା ଏ ବିକ ନେଇକି ପଳେଇବା ଶଳା ଭିକାରୀ କୋଉଠି କାର ଏ ଶ୍ୱଶୁରେ ଏ ଚୁବେ ମୁଁ ଭିକ ମାଗୁନି ଶ୍ୱଶୁରେ ଆଉ କଣ କରୁଛୁ ବେ ମତେ ଟିକେ ଦୟା କର ଶ୍ୱଶୁରେ ତତେ ଦୟା କରିବି ଆଉ ତମ ଝିଅକୁ ମୋ ହାତରେ ଡେଲିଭରି କରିଦିଅ ଶ୍ୱଶୁରେ ଇଏ କଣ ପାଇଁ ଯାଇ କଣ ପାଇଁ ନା ତାକୁ ମୁଁ ବାହା ହେବି ଇଏ ଆଉ ଆବେ ଶଳା ତୁ ପୁଣି ମୋ ଝିଅକୁ ବାହା ହବୁ ଆଉ ତାକୁ ବାହା ହେବି ମୁଁ ମା ହେବି ସେ ବାପା ହବ କଣ କହିଲୁ ବେ ଇଏ କଣ ବାପା ହବ ମା ନା ଏଇ କଣ କହିଲୁ ବେ ମୁଁ ମା ହେବି ସିଏ ବାପା ହବ ଏଇ କଣ ମା ବାପା ନା ମା ଇଏ ନା ଏଇ କବେ ମୁଁ ବାପା ହେବି ସେ ମା ହବ ତାପରେ ମୁଁ ହଜା ହେବି ମୁଁ ନାଚିବି ଶଳା କହିଲା କଣ ନା ମୁଁ ବାପା ହେବି ଶଳା ମୁଁ ଚପଟେ ଛେକି ପକେଇବି ଜାଣି ଇଏ ଶ୍ୱଶୁରେ ତମ ଝିଅକୁ ବାହା ହେଇ କଣ ବେକାରରେ ରଖିବି ଭାବୁଛ ଆଉ କଣ ସିଙ୍ଗଡି କମ୍ପାନୀରେ ପଠେଇବେ ନା ନା ତାକୁ ଦିନକୁ ଖୁଏଇବି ଖାଲି କଣ କହିବେ ତାକୁ ଦିନକୁ 5ଟା ଲେଖା ପିଓର ଖୁଏଇବି ଏ ମିଛ କଥା ବେ ଆଉ 20ଟା ଲେଖା ଅଣ୍ଡା ଖୁଏଇବି ଏ ସବୁ ନକଲି ବେ 3ଟି ଲେଖା ସନ୍ଧ୍ୟାରେ ପୁଡ଼ି ବି ଦେବି ନା ପିଇବାନି ଆଉ କୁକୁର ମାଂସ ଚାକଣା ବି ଦେଇଦେବି ଆଉ ଶଳା ସେଇଟା ମୋ ଝିଅ ଖାଇବନି ବେ ଆଳୁ ଖାଇବ ଆଳୁ ଶଳା ତୁ ମୋ ଝିଅକୁ ବାହା ହବାକୁ ଆଇଛୁ ନା ଆଉ ଶଳା ଆବେ ହେଇ ମୋ ଝିଅ ଗୋଟେ ଚାକିରିଆ ବରକୁ ବାହା ହବ ଆଳୁଟା କରିବ ଆଉ ସେଇଠି ଯାଇ ରାଣୀ ପରେ ରହିବ ଆଉ ତତେ ବାହା ହେଇ କଣ ସେ ଭିକ ମାଗିବ ଶଳା ଭିକାରୀ କୋଉଠିକାର ଥରେ କହିଲ ଭିକାରୀ ଆଉ 2 ଥର କହିଲ ଭିକାରୀ 3 ଥର କହିବ ତମ ମୁଣ୍ଡକୁ ଲଣ୍ଡା କରିଦେବି ଶଳା ଭିକାରୀ କୋଉଠିକାର ମୁଁ ଭିକାରୀ ଆଉ କିଏ ବେ ମୁଁ କିଏ ଜାଣିଛ କି ତୁ କିଏ ବେ ମୁଁ କିଏ ଜାଣିଛ କି ତୁ କିଏ ବେ ମୁଁ ହଉଛି ଏ ଏରିଆର ଏ ହେରିଆର 1 ନମ୍ବର 1 ନମ୍ବର ଏ ଏରିଆର ଏ ହେରିଆର 1 ନମ୍ବର ନମ୍ବର 1 ନମ୍ବର 1 ଏ B7 ନାଇଁ କି ବେ ନା କ୍ୱାର୍ଟର ଗୋଟେ ଅଛି ଆଉ ଏ ନମ୍ବର 1 କଣ ବେ ନମ୍ବର 1 ଜରିବେଟୁ ଏ ମାଇଲ ପିଙ୍କି ସେଇଥିପାଇଁ କହୁଥିଲି ନା ଆବେ ଶଳା ମୁଁ ଅଫିସରେ ଗଲା ପରେ ତମେ 2ଟା ତାହେଲେ କବାଟ ଦେଇ
ଏଇଠି ଶଳା ତେଙ୍ଗେ ତେଙ୍ଗେ କରୁଛ ଶଳା ତତେ ମୁଁ ଛାଡ଼ିବି ଇଏ ଶ୍ୱଶୁରେ ଏ ପିଙ୍କି ଚାଲ ବେ ନା ମୋ ସହିତ ଚାଲ ନା ଚାଲ ହବ ବେ। ନାହିଁ। ନାଇଁ ଲୋକ ଆଁ? ମୁଁ ଯିବିନି କାହିଁକି ଭାଇ ମୁଁ ଗଲେ ଆଙ୍କ ସହିତ ଯିବି ଏଇ କ'ଣ କହିଲୁ ଭାଇ ଏଇ ଚାଲ ମୋ ସହିତ ଚାଲ ନା ପିଙ୍କି ଏଇ ଶଳା ଯିବନି। ଭିକାରୀ କୋଉଠି ପିଙ୍କି ଯିବନି। ଏଇ ଚୁପ ଏଇ! ଏଇ ସାଇଡ ଯା ନା, ନା। ଏଇ ଶଳା ମାରିଦେବି ଏ ଶ୍ୱଶୁରେ ଏଇ ଚୁପ ସକାଳକୁ ନିକି ହଁ ତମ ପିଙ୍କିକୁ ନେଇଯିବ କାହିଁକି? ଏବେ ନେଇଗଲେ ମୁଁ କ'ଣ ସକାଳେ ଜରି ଜଣେ କାଢିବି ଆଉ ଓ ସକାଳେ ପୁରା ମିଶିକିରି କାଢିବ ମୁଁ ଜରି କାଢିଲେ ସେ ସବୁ ବୋଟଲ ଯାକ ହଁ, କାଢିବ ବାପା। ତା ମାନେ ହାଗରୁ ସେଟିଂ ହେଇ ସାରିଛ ସାରିଛୁ। ଇଏ ବୋଟଲ ସହିତ ଟିପି। ଟିପି ଆଉ? ଶଳା ଟାଇଟ୍ କରିଦେଲୁଣି ଶଳା ତତେ ମୁଁ ଛାଡ଼ିବି ଆଉ ଛାଡ଼ିବି ଆଉ ମୁଁ ତତେ- ପିଙ୍କିକୁ ନେଇ ପଳେଇବି ମୁଁ ପଳେଇବି ତତେ ମାରିଦେବେ ନା। ଚାଲ ଚାଲ, ପିଙ୍କି। ଚାଲ ଚାଲ ଆଉ ଚାଲ ପଳେଇବେ, ଚାଲ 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 ଇଏ ଶାଶୁରେ ଆରେ ଶଳା ତୋ ସିଙ୍ଗାଣି ପଶିବ କାଳେ ଇଏ ଶ୍ୱଶୁରେ ଶ୍ୱଶୁରେ ଇଏ ଶ୍ୱଶୁରେ ମତେ ଟିକେ ଦୟା କର ଶ୍ୱଶୁରେ ଇଏ ମତେ ଟିକେ ଦୟା କର ମୋ ପିଙ୍କିକୁ ନିଅନି ଶ୍ୱଶୁରେ ये भी ससुरे परदेसी परदेसी जाना नहीं मुझे छोड़ के मुँह पाड़ के ଶଳା ଗନ୍ଧ ହଉଛି ବେ परदेसी परदेसी जाना नहीं मुझे छोड़ के मुँह पाड़ के तू गले मोरी जीवी আরে শଳা তু মরি যাবে বাঙ্গ খাই করি অন্ন এটা বান্তি হব প্রিয়া তোতে চুরি চুরি परदेस परदेसी जाना नहीं मुझे छोड़ के मुँह पाड़ के मुझे छोड़ के मुँह पाड़ के पिंकी ବୁଢା ମୋ ସହିତ ଲାଗି ମାରି ପାଣି ଦେଇ ଚାଲିଗଲୁ ବେ ଶଳା ବାସ୍ନା କରୁଛି ବେ ବହୁତ ଗଧଉଛି ଶଳା ମୋ ପିଙ୍କିକୁ ନେଇଗଲା ଶଳା ବୁଢା ନେଇଯାବେ ତ ଝିଅକୁ ନେଇଯା କିନ୍ତୁ ମା କାସାମ ପିଙ୍କିକୁ ମୁଁ ବାହା ହେବି ନା ଓ ପିଙ୍କିକୁ ମୁଁ ବାହା ହେବି ପିଙ୍କିର ମାଇ ଡାର୍ଲିଂ